ମୁଡ୍ ଡାକୁଛେ, ପାଗଲ ହେଲାନ, କାମ ନାଇଁ ଦେବାର ଆଜ୍ଞା। ହଁ, ହଁ। ଆଜ୍ଞା, ଆପଣମାନେ ସମସ୍ତେ ତ ରାମାୟଣ ପଢିଥିବେ। ହଁ, ହଁ। ୟୁଟ୍ୟୁବରେ ଛାଡ଼ଲେ କେତେ ଲୋକ ହୁଡ଼ି କରି କମେଣ୍ଟ କରବେ ତ ପଢ଼ବୁ ପହେଲା। ହଁ, ହଁ। ଯେତେବେଲେ ଏ ବାବୁ, ହଁ। ଅହଲ୍ୟାଙ୍କୁ ବାବୁ, ହଁ, ହଁ। ହେଟା ବୁଝଉଥିଲ ତ ଇହାନି? ହଁ, ହଁ। ମୁଇଁ ଯାଉଥିଲି କାଣା ଶୁନବାର୍ କେ। ହଁ, ହଁ। ତାଙ୍କର ସତୀତ୍ୱକେ ହରଣ ଯେନ୍ କରିଛନ୍। ହଁ, ହଁ। ଚନ୍ଦ୍ର ସୂର୍ଯ୍ୟ। ହଁ। ଏ ମୂର୍ଖ ଗାୟକ। ହଁ, ହଁ। ଲଜ୍ଜା ଲାଗବାର କଥା ତୁମକୁ ପହଲା। ହଁ, ହଁ। ନିଜେ ତ ମୂର୍ଖ, ହଁ। ଇ ସଭାକେ ମୂର୍ଖ ବନଉଛ। ହଁ, ହଁ। ସର୍ବ ଦେବତା ମାନେ, ହଁ। ନର୍ତ୍ତମଣ୍ଡଳକେ, ହଁ। କେନ୍ କେନ୍ ରୂପରେ କିଏ କିଏ ଆବେ? ହଁ। ଗୁଟେ ଭାଇ ପଏଣ୍ଟ ଟଚ୍ କରି ପାରତା ମୋର ଭାଇ। ହଁ। ୟୁଟ୍ୟୁବରେ କୀର୍ତ୍ତନ କଲା। ହଁ। ହେ ଗାହକ କେବେ ହେଇ ନାଇଁ ପାରେ ଜାଣିଥିବ ଜି। ହଁ। ତୋର କଥା ଭାବୁଛେଁ ମୁଇଁ ବସି ରାତି ଦିନ। ଫିରି ଆଇବୁ ବୋଲି କରି ଦେଖୁଛେଁ ସପନ। ସତ୍ ଯୁଗେ ହେଇଥିଲେ ତୁମ ସାଥେ ଭାବ ଗ୍ରାହେ। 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 ତ୍ରେତା ଯୁଗେ ଦେଖି ପାରଲି କି ନାଇଁ। ହେ ପ୍ରଭୁ, ମୁଇଁ ବଦଲି ଯାଇଥିମି, ତୁଇ ବଦଲି ଯାଇଥିବୁ, ପ୍ରଭୁ ଚିହ୍ନବୁ କି ନାଇଁ? ମୁଇଁ ବଦଲି ଯାଇଥିମି, ତୁଇ ବଦଲି ଯାଇଥିବୁ, ପ୍ରଭୁ ଚିହ୍ନବୁ କି ନାଇଁ? କାହାକେ ଉଠ ତ, କାନ ଧରି ଉଠ ବସ ଆଗୋ ପହଲା। ହଁ, ହଁ। ଉଠ କର। ହଁ। ତମେ ଦୁହି ଜଣ ଉଠ ବସ, ତମର ଆଠୁ ଗୁଏଁଠ ହେଇଯିବା ଆଜକା। ହଁ। ଯେତ୍କି ଭୁଲ କଲ ନାଇଁ। ହଁ, ହଁ। ଭଲ୍ ବୋଲୁନ୍, ଖରାପ ବୋଲୁନ୍, ଭୁଲ କଲେ ମୁଇଁ ପକଡ଼ସି ଆଜ୍ଞା। ହଁ, ହଁ। କହ, ମୋର୍ ଭୁଲ କେନ୍ଟା ଅଛେ, କହ, ପ୍ରକାଶ କର। ତୋର ଲାଗି ହାୟ ରେ, ଏ ତୋର ଲାଗି ତ ହେଲା ବରବାଦ। ବିଷ୍ଣୁପ୍ରିୟାର ଜିନ୍ଦଗି। ତାକେ ଉତ୍ତର ଦିଗରୁ ବହେ ପବନ। ପିତା ନଥାଇ ପୁତ୍ର ହେଲା ଜନମ। ଯେତେବେଳେ ପୁତ୍ର ଜନମ ହେଲା, ସେତେବେଳେ ମାତା ଗୃହେ ନଥିଲା। ଗୃହେ ନଥିଲା। ଅଞ୍ଜନା ତପସ୍ୟା କରୁଥିଲେ ଯାଇକିରି। ହଁ, ହଁ। ଆରେ ବାବୁ, ହନୁମାନ ଜୟନ୍ତୀ ଉପଲକ୍ଷେ ନାଚି ଆଇଛ। ବାସ୍। ଇନର ବରମସ ଲାଗିକିରି ଗଲା ଭଳିଆ କୀର୍ତ୍ତନ ନା କର। ହଁ, ହଁ, ଆଜ୍ଞା। ପରିଶ୍ରମ କର, କୀର୍ତ୍ତନ କର, ଭଲ ଲାଗବା। ତୁମେ ଦୁହି ଜଣ, ତୋର ଗୁରୁ କିଏ ବୋ ଯେନ୍ ବତଉଛେ ତୋତେ? ତୋର ଗୁରୁ କିଏ ପହେଲା? ତାର ଗୁରୁକେ ପହେଲା ପିଟ। ଆରେ ଭବିତବ୍ୟ ଯାହା ଅବଶ୍ୟ ଘଟିବ, କିଏ ତା କରିବ? ଆରେ ଭବିତବ୍ୟ ଯାହା ଅବଶ୍ୟ ଘଟିବ, କିଏ ତା କରିବ? ଆରେ କିଏ ଅବା ଏ ଜ୍ୟୋତି ଚକ୍ର ଗୁଟେ? ଓ, ଓ, ଓ। ହଁ, ହଁ, ହଁ। ଲାଗିଛି ତ ସୈନ୍ୟ ସାମନ୍ତ। ଆରେ କୃଷ୍ଣ ନାମ ସ୍ମରଣ। ତ ବାୟକ ଭାଇ, ହଁ, ଟିକେ ଧୈର୍ଯ୍ୟ ଧର। ହଁ। ଏ ଗାହକର ମୁଡ୍ ଆକ୍ଚୁଆଲି ପାଗଲ ହେଲାନ, କାମ ନାଇଁ ଦେବାର ଆଜ୍ଞା। ହଁ, ହଁ। ଆଜ୍ଞା, ଆପଣମାନେ ସମସ୍ତେ ତ ରାମାୟଣ ପଢିଥିବେ। ହଁ, ହଁ। ୟୁଟ୍ୟୁବରେ ଛାଡ଼ଲେ କେତେ ଲୋକ ହୁଡ଼ି କରି କମେଣ୍ଟ କରବେ ତ ପଢ଼ବୁ ପହେଲା। ହଁ, ହଁ। ଯେତେବେଲେ ଏ ବାବୁ, ହଁ। ଅହଲ୍ୟାଙ୍କୁ ବାବୁ, ହଁ, ହଁ। ହେଟା ବୁଝଉଥିଲ ତ ଇହାନି? ହଁ, ହଁ। ମୁଇଁ ଯାଉଥିଲି କାଣା ଶୁନବାର କେ। ହଁ, ହଁ। ତାଙ୍କର ସତୀତ୍ୱକେ ହରଣ ଯେନ୍ କରିଛନ୍। ହଁ, ହଁ। ଚନ୍ଦ୍ର ସୂର୍ଯ୍ୟ। ହଁ। ଏ ମୂର୍ଖ ଗାୟକ। ହଁ, ହଁ। ଲଜ୍ଜା ଲାଗବାର କଥା ତୁମକୁ ପହଲା। ହଁ, ହଁ। ନିଜେ ତ ମୂର୍ଖ। ହଁ। ଇ ସଭାକେ ମୂର୍ଖ ବନଉଛ। ହଁ, ହଁ। ଇନ କାଣା କୀର୍ତ୍ତନିଆ ନାଇଁ ନ? ହଁ। ପୁରାଣ ନାଇଁ ପଢ଼ି? ହଁ। ଇନ୍ଦ୍ର ଏବଂ ସୂର୍ଯ୍ୟ। ହଁ। ଭୁଲ ହେଲା ବୋଲ। କହୁଥିଲେ କାଏଁ ଉମେଶ ବାବୁ? ହଁ, ହଁ। ତମର କାହାକେ ଉଠ ତ, କାନ ଧରି ଉଠ ବସ ଆଗ ପହଲା। ହଁ, ହଁ। ଉଠ କର। ହଁ। ତମେ ଦୁହି ଜଣ ଉଠ ବସ, ତମର ଆଠୁ ଗୁଏଁଠ ହେଇଯିବା ଆଜକା। ହଁ, ଯେତ୍କି ଭୁଲ କଲ ନାଇଁ। ହଁ, ହଁ। ଭଲ୍ ବୋଲୁନ୍, ଖରାପ ବୋଲୁନ୍, ଭୁଲ କଲେ ମୁଇଁ ପକଡ଼ସି ଆଜ୍ଞା। ହଁ, ହଁ। କହ, ମୋର୍ ଭୁଲ କେନ୍ଟା ଅଛେ କହ, ପ୍ରକାଶ କର। ମୁଇଁ ସ୍ୱୀକାର କରମି। ହଁ। ଆରମ୍ଭ ନ ଭୁଲ କରି ଚାଲୁଛ। ହଁ, ହଁ। ଚାରି ଯୁଗେ ହନୁମାନ, ଭୁଲ। ହଁ। ଜ୍ୟେଷ୍ଠ ମାସ ବୋଲୁଛନ୍, ଭୁଲ। ହଁ। ସବୁ ଭୁଲ କାଇଁ କରୁଛନ୍ ଦେଖ ତୁମେ। ବେଶ। କୀର୍ତ୍ତନ କରୁଛ ଜି। ହଁ, ହଁ। ଶୁକ୍ଲ ପକ୍ଷ ସେଟା ବି ନୁହେଁ ଜାନେ। ହଁ। ଇଟା ମୁଡ୍ କାମ ନାଇଁ, ମଦ ମୁଦା ପିଇଛ କାଁ ବୋଲଛେ। ହଁ, ହଁ। ଏ ବାବୁ, ହଁ। ଛାଡ଼ି ଦିଅ। ହଁ, ହଁ। ବୋଲେ ଆସ। ହଁ, ହଁ। ପହଲା କୀର୍ତ୍ତନ ଟିକେ କର୍ମା, ହଁ, ହଁ। ତାପରେ କଥା କହେମା। ହଁ, ହଁ। ରାମାୟଣ ବାବଦ ଯେହେତୁ ସମାଲୋଚନା କରୁଛୁ, ହଁ, ହଁ। ଗୁଟେ ଗୁଟେ ଗୀତ ଦେଲେ, ହଁ। ରାମାୟଣ ବାବଦରେ ଆମେ ଗୀତ ଦେମା। ହଁ, ହଁ। ଯାର ଉତ୍ତର ସେ ଦେମା ଭାଇ। ହଁ। ମୁଇଁ ପଚରିଥିଲି ତମକୁ ନବନିଧି। ହଁ। ନବନିଧିରୁ ପହଲା ସୋର କର। ହଁ। ପଞ୍ଜା, ମହାପଞ୍ଜା, ଶଙ୍ଖ, କୁଣ୍ଡଳ, ହଁ। ଚାରଟା ମୋର ଉତ୍ତର ମୁଇଁ ଦେଲି। ହଁ, ହଁ। ଠକା ଠକି ନାଇଁ। ହଁ। ମୋର ଉତ୍ତର ଚାରଟା ମୁଇଁ ଦେଲି। ହଁ ବୋ ଉମେଶ। ହଁ। ଓ ମନ୍ତ। ଏ ଉମେଶ, ତୋର ଗୁରୁ କିଏ ବୋ, ଯେନ୍ ବତଉଛେ ତୋତେ? ତୋର ଗୁରୁ କିଏ ପହଲା? ତାର ଗୁରୁକେ ପହଲା ପିଟ। ହେନ୍ତା ବତଉଛେ। ହଁ, ବଢ଼ିଆ ବତଉଛେ ତ। ହଁ, ହଁ, ହଁ। ଭଲ୍ ଗୁରୁଟେ ପେଇଛେ ବୋ ତୁଇ। ଏକ ନମ୍ବର ଠିକ୍। ଦୁର୍ବାଦଳ ଗୁରୁ ବେଲେ ଗମତି କଥା। ଗୁ ଶବ୍ଦଂ ଚ ଗୁଣାତୀତଂ, ରୁ ଶବ୍ଦଂ ଚ ରୂପବର୍ଜିତଂ। ରୂପ ଗୁଣ ରୂପ ଦ୍ୱୟୋ ନାସ୍ତି ତସ୍ମୈ ଶ୍ରୀ ଗୁରବେ ନମଃ। ଅନ୍ଧାରରୁ ଉଜ୍ଜ୍ୱଳକେ ଯେ ଦେଖାଏ, ତାକୁ ଗୁରୁ କୁହାଯାଏ। क्या बात! ତମେ ଭଲ୍ ଗୁରୁ କର, ଶିକ୍ଷା କର। ହଁ, ହଁ, ହଁ। ବୁଝିଲ ବାବୁ? ବହି ପତର ଟିକେ ପଢ଼ ତେ। ହଁ, ତାର ଟାଇମ କାଇଁ ଅଛି? ବହି ପତର ପଢ଼ ଟିକେ, ଭଲ୍ ହେବା। ଏ ବାବୁ, ହଁ, ହଁ। କୀର୍ତ୍ତନକେ ପଲେଇ ଆସ। ହଁ। ରାମାୟଣ ମଧ୍ୟରେ ବିଷୟ ଚାଲିଛେ। ହଁ। ରାମାୟଣର ଗୀତ ଦେମା ଗୁଟେ ପହଲା। ହଁ, ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ହୋ, ହୋ, ହୋ। ଆ, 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 କୀର୍ତ୍ତନକେ କୀର୍ତ୍ତନ ହିସାବେ ନେବା ଭାଇ, ଭଲ୍ ଲାଗବା। ହଁ, ହଁ। ତମେ ତ ହଲାନିଆ ପଲଉଛ। ହଁ, ହଁ। କୀର୍ତ୍ତନ ମୁଇଁ ବିଷୟ ଗାଉଛେଁ କେନ୍ତା? ହଁ। ଆର୍ ତମେ ବିଷୟ ଗାଉଛ କେନ୍ତା? ହଁ। ବୁଝିଛ ଏଟା? କିନ୍ଦ୍ରା ବାଲା। ତ ବୁଝିଲେ ବାବୁ? ହଁ, ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ମୋର୍ ଭାଇ ପ୍ରଶ୍ନ ଦେଇଛନ୍, ତମର ପ୍ରଶ୍ନ ଗୁତ୍ ଗୁତ୍ କରି ଉତ୍ତର ହେବା। ହଁ, ହଁ। କେନ୍ତା ଆସୁଛେ? କେନ୍ତା? ଥାବେ ଥାବେ। ହଁ, ହଁ। ସତ୍ ଯୁଗେ ହେଇଥିଲେ ତୁମ ସାଥେ ଭାବ ଗ୍ରାହେ। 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 ତ୍ରେତା ଯୁଗେ ଦେଖି ପାରିଲି ନାହିଁ। ହେ ପ୍ରଭୁ, ମୁଇଁ ବଦଲି ଯାଇଥିମି, ତୁଇ ବଦଲି ଯାଇଥିବୁ, ପ୍ରଭୁ ଚିହ୍ନବୁ କି ନାଇଁ? ମୁଇଁ ବଦଲି ଯାଇଥିମି, ତୁଇ ବଦଲି ଯାଇଥିବୁ, ପ୍ରଭୁ ଚିହ୍ନବୁ କି ନାଇଁ? ମୁଇଁ ବଦଲି ଯାଇଥିବୁ, ମୁଇଁ ବଦଲି ଯାଇଥିମି, ପ୍ରଭୁ ଚିହ୍ନବୁ କି ନାଇଁ? ମୁଇଁ ବଦଲି ଯାଇଥିବୁ, ମୁଇଁ ବଦଲି ଯାଇଥିବୁ, ପ୍ରଭୁ ଚିହ୍ନବୁ କି ନାଇଁ? କାଁ ବୋଲଛେ ଭାବ ବାବୁ? ହଁ, ହଁ। ହେ ଭଗବାନ, ହଁ। ଯେତେବେଲେ ଅବତାର ନେବା ଲାଗି କୁହାଯାଇଛେ, ହଁ। ସେ ସମୟ ଦେବ ଦେବ ମହାଦେବ କହୁଛନ୍, ହଁ, ହଁ। ହେ ଭଗବାନ ବିଷ୍ଣୁ, ହଁ। ମୁଇଁ ତ ଅବତାର ନେମି, ହଁ। ମର୍ତ୍ତ୍ୟମଣ୍ଡଳକେ ଗଲେ ମତେ ଚିହ୍ନି ପାରବ କେଁ? ହଁ। ଆର୍ କାଁ ବୋଲଛନ୍ ବିଷ୍ଣୁ ଭଗବାନ? ହଁ। ଲଙ୍କାପୁରେ ଦଶାନନ କରୁଛେ ରେ ଅଧରମ, ବିନାଶ କରବାର୍ ଲାଗି ମୁଇଁ ନେମି ରେ ମାନବ ଜନମ। ଲଙ୍କାପୁରେ ଦଶାନନ କରୁଛେ ରେ ଅଧରମ, ବିନାଶ କରବାର୍ ଲାଗି ମୁଇଁ ନେମି ରେ ମାନବ ଜନମ। ଲଙ୍କାପୁରେ ଦଶାନନ କରୁଛେ ରେ ଅଧରମ, ବିନାଶ କରବାର୍ ଲାଗି ମୁଇଁ ନେମି ରେ ମାନବ ଜନମ। ଆର୍ କାଁ ବୋଲଛନ୍? ଆରେ ବିଧାତା ଦେଇଛେ ବର, କରୁଛେ ରେ ଅତ୍ୟାଚାର। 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 ଧରା ଧାମେ ଭେଟେ ପରମା ରାଜା ଏ। ହେ ପ୍ରଭୁ। କାଁ ବୋଇଲେ ରେ ବାବୁ? ହଁ, ହଁ। ହେ ବୋଇଲେ? ହଁ। ଲାଗଲା। ହେ ମୁଇଁ ମାନବ ରୂପେ ଥିମି, ତୁଇ ବାନର ରୂପେ ଥିବୁ, ପ୍ରଭୁ ଚିହ୍ନବୁ କି ନାଇଁ? ବାନର ରୂପେ ଥିବୁ, ମୁଇଁ ମାନବ ରୂପେ ଥିମି, ପ୍ରଭୁ ଚିହ୍ନବୁ କି ଏ ବାବୁ, ରହେଲା ଇନ। ହଁ, ହଁ। ପଲେଇ ଆସ୍ମା ବିଷୟବସ୍ତୁକେ। ହଁ, ହଁ। କେନ୍ଠାନୁ? କେନ୍ଠାନୁ? ଆମର ଭାଇ ସମାଲୋଚନା କରୁଛନ୍ ବାବୁ। ହଁ, ହଁ। ହଁ। ସର୍ବଦେବତା ମାନେ, ହଁ, ମର୍ତ୍ତ୍ୟମଣ୍ଡଳକେ, ହଁ, କେନ୍ କେନ୍ ରୂପରେ କିଏ କିଏ ଆଏବେ? ହଁ। ଗୁଟେ ଭାଇ ପଏଣ୍ଟ ଟଚ୍ କରି ପାରତା ମୋର୍ ଭାଇ। ହଁ। ୟୁଟ୍ୟୁବରେ କୀର୍ତ୍ତନ କଲା। ହଁ। ହେ ଗାହକ କେବେ ହେଇ ନାଇଁ ପାରେ, ଜାନିଥିବ ଜି। ହଁ, ହଁ। ସବୁ ରାମାୟଣ ଦେଖ, ରାମ ଲକ୍ଷ୍ମଣଂ ପୂର୍ବଜଂ ରଘୁବରଂ ସୀତାପତି ସୁନ୍ଦରଂ। ସୁନ୍ଦରଂ। କାକୁତ୍ସ୍ଥଂ କରୁଣାକରଂ ଗୁଣନିଧି ବିପ୍ର ପ୍ରିୟ ଧାର୍ମିକଂ। ଧାର୍ମିକଂ। ସତ୍ୟସନ୍ଧଂ ଦଶରଥ ତନୟଂ ଶ୍ୟାମଳଂ ଶାନ୍ତମୂର୍ତ୍ତି। ମୂର୍ତ୍ତି। ବନ୍ଦେ ଲୋକାଭିରାମ ରଘୁବରଂ ରଘୁକୁଳ ତିଲକଂ ରାଘବ ରାବଣାରୀ। ନାଇଁ। ଯେ ବହି ପଢ଼ବା ଶ୍ଲୋକ ବି ଆଏବା। ହଁ, ହଁ। ଶୁନେ ହଉଛେ କେଁ? ହଁ। ଏ ବାବୁ, ହଁ। ଆର୍ କିଏ କେନ୍ ରୂପରେ ଜନ୍ମ ନେବେ? ହଁ, ହଁ। ଭଗବାନ ବିଷ୍ଣୁଙ୍କଟା କହିଛେ। ହଁ, ହଁ। ଆରୁ ଦେବଦେବ ମହାଦେବଙ୍କଟା କହିଛେ। ହଁ, ହଁ। କିଏ କେନ୍ ରୂପରେ ଆସଲେ? ଏ ବୋଇଲେ, ଆରେ ବେଦବର ମୂର୍ତ୍ତେ ଜନମ ହୋଇବେ। ବେଦବର ମୂର୍ତ୍ତେ ଜନମ ହୋଇବେ। ବେଦବର ମୂର୍ତ୍ତେ ଜନମ ହୋଇବେ। ବେଦବର ମୂର୍ତ୍ତେ ଜନମ ହୋଇବେ। ବେଦବର ବ୍ରହ୍ମା ମର୍ତ୍ତ୍ୟମଣ୍ଡଳରେ କେନ୍ ରୂପରେ ଜନ୍ମ ହେବେ? କେନ୍ ରୂପରେ? ଆରେ ଜାମ୍ବବ ରୂପରେ ଜାଣ, ଜାମ୍ବବ ରୂପରେ ଜାଣ। ଜାମ୍ବବ ରୂପରେ ଜାଣ, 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 ଜାମ୍ବବ ରୂପରେ ଜାଣ। ପଏଣ୍ଟ ବାଇ ପଏଣ୍ଟ କୀର୍ତ୍ତନ ହେବା ଭାଇ। ହଁ, ହଁ। ତମେ ଠକିକି ଯାଉଛ। ହଁ, ହଁ। ରାମ ଜନ୍ମ ହେବାର କାରଣ କାଣା? ହଁ, ହଁ। ହନୁମନ୍ତ ରୂପ ନେବାର କାରଣ କାଣା? ହଁ। ସବୁ ଗୁଟା ଗୁଟା ପଏଣ୍ଟ କହେବ ବୋଲେ ଭଲ୍ ଲାଗବା। ତମେ ହଉଛ ଲେସରିଆ କୀର୍ତ୍ତନ, ହଁ, ହଁ। ଠକୁଆ କୀର୍ତ୍ତନ। ହଁ। ଆଚ୍ଛା, ଇହାନେ ବୁଝଉଥିଲ କାଁ ଯେ? ହଁ, ହଁ। ଗୌତମ ଋଷି ଯେନ୍ ହଁ। ତପସ୍ୟା କରି ପଲେଇ ଯାଉଥିଲେ ଅହଲ୍ୟାଙ୍କର ପିଣ୍ଡକେ ନେଇକରି, ବାସ୍। ତ ତାଙ୍କର ଗଣ୍ଡିକେ ଅହଲ୍ୟାକେ ଯୁଗେଇ ନଉଥିଲେ। କିଏ ଯୁଗିଥିଲା ବୋ ହେନ? ବୋଇଲେ ଅହଲ୍ୟା ଯେତେବେଳେ ଯୁଗୁଥିଲେ, ହଁ, ହଁ। ଦେବରାଜ ଇନ୍ଦ୍ର ସୂର୍ଯ୍ୟଙ୍କର ବିବେକ ନାଇଁନ, କାହାକେ ଠକୁଛ ଇନ? ଏନ୍ତା ଅଧମ କୀର୍ତ୍ତନ ନାଇଁ କର ଭାଇ। ଇଟା ବି ପୁରାଣ କୀର୍ତ୍ତନିଆ ଗାଁ ହେ। ହଁ, ହଁ। ଇ ଗାଁନ ବି କୀର୍ତ୍ତନିଆ ମାନେ ଅଛନ୍, ତମେ ନାଇଁ ଜାନି ନାଇଁ କୁହ ଭାଇ। ବାସ୍। ସମ୍ବଲପୁରୀ ଫିଲ୍ମ ଗାଇକି ଟାଇମ ପାସ୍ କର ଚଲବା। ହଁ, ହଁ, ହଁ। ସମାଲୋଚନା ନାଇଁ କର ମୋର୍ ସାଙ୍ଗେ। ବିଲକୁଲ। ଏ ବାବୁ। ହେଟା ତ ସଭେ ଜାନିଛନ୍ ହୋ ଗୁରୁ। ଯେ ହେଟା ଜଣେ ଯଦି ତାଙ୍କର ପାଖକେ ଯାସନ୍, ତାଙ୍କର ଶରୀରେ ପ୍ରାଣ ରୂପରେ ଜଣେ ପଶି ଯାଉଥିଲେ ଏବଂ ତାଙ୍କର ସରିଲା ପରେ ଫେର୍ ଜଣେ ତାଙ୍କୁ ଯାଉଥିଲେ। ସେନ ଅହଲ୍ୟା କଥା ନୁହେଁ ଜାନିକି ହେଟା। ଅହଲ୍ୟା ଯୁଗିଥିଲେ ପରି। ଯୁଗିଥିଲା କେନ ହୋ? ତାର ସାଙ୍ଗେ ତମେ ବି ଥିବ କାଁ ବୋଲଛେ। ନା, ନା, ପପଙ୍ଗା ପାହାଡ଼େ ଯୁଗିଥିଲା। ଭକୁଆ ଗାହକ। ଏଡ଼େ ମୂର୍ଖ ଗାହକ କାହିଁ ନାଇଁ ଥିବେ ଦୁନିଆରେ ବାବୁ। ସେନୁ ପରେ ତାଙ୍କର ଗୁଟେ ଝିଅ ଥିଲେ ଅଞ୍ଜନା। ହଁ। ସିଆଡ଼ୁ ଗାଧି କରି ଜଣେ ଆଉଥିଲା ପରେ ଚିହ୍ନି ନାଇଁ ପାରଲେ ସେଟା କିଏ କି। ଇଟା କେନ୍ ପୁରାଣ ଥି ଲେଖା ହେଇଛେ ବୋ ମୂର୍ଖ? ଭଗବାନ ଭଲ୍। ବାକି ଠକା ଭଣା ନାଇଁ କର, ହେନ୍ତା। ଜାନିଛ ବୋଲେ ଭଲସେ କର। ଲେସଡ଼ିଆ ହେଇକି ଚଲୁଥା ଭାଇ। ହଁ, ହଁ, ହଁ। ତୁଇ ହଉଛୁ ଗୁଟେ ଛୁଆ ଖେଲା କୀର୍ତ୍ତନ, ଛାଡ଼ି ଯା। ବାସ୍। ଏ ବାବୁ, ତ ଏଇ ଜାଗାନ ଗର୍ବ ନାଇଁ କର ବାବୁ। ହଁ, ହଁ। ଆର୍ ଢୁଡୁମ୍ ଢୁଡୁମ୍ ଟିକେ କହିନେଲା ମୁଇଁ ତୁମ ପରମାଣ ସେ ପୁରାଣ ସମାଲୋଚନା କଲେ ମୁଇଁ ଖୁସ୍ ହେମି। ହଁ, ହଁ। ସତ୍ କହେଲେ ମୁଇଁ ସତ୍ ବୋଲି ସ୍ୱୀକାର ବି କରତି। ହଁ, ହଁ। ନବନିଧି ସୁର ପାଉଛ, ଅଷ୍ଟନିଧି ସୁର ପାଉଛ। ହଁ। ଏନ୍ତା କଲେ ମୁଇଁ ହଁ ବୋଲମି। ରୁବାବ କଲେ, ପୁରାଣ ପଢ଼, ମୁଇଁ ହଁ ବୋଲମି। ହଁ, ହଁ। ହଁ। ଆର୍ ମୋର୍ ସାଙ୍ଗେ ଡିସ୍କସ୍ କର। ହଁ, ହଁ। ହେଲା? ହଁ। ତ କେ କେନ୍ ରୂପେ ଜନ୍ମ ନେଲେ ଦେଖ। ଜାମ୍ବବ ରୂପରେ ଜନ୍ମ ନେଲେ ବେଦବର ବ୍ରହ୍ମା। ହଁ, ହଁ। ହଁ, ହଁ। ହଁ। ଆର୍ କେ କେନ୍ ରୂପରେ ଆସଲେ? ହଁ, ହଁ। ଏ ମିଲେ। ଆରେ ବିଶ୍ୱକର୍ମା ମର୍ତ୍ତ୍ୟେ ଜନମ ହୋଇଲେ। ବିଶ୍ୱକର୍ମା ମର୍ତ୍ତ୍ୟେ ଜନମ ହୋଇଲେ। ବିଶ୍ୱକର୍ମା ମର୍ତ୍ତ୍ୟେ ଜନମ ହୋଇଲେ। ବିଶ୍ୱକର୍ମା ମର୍ତ୍ତ୍ୟେ ଜନମ ହୋଇଲେ। ନୀଳ ନୀଳ ନାମ ଜାଣ, ନୀଳ ନୀଳ ନାମ ଜାଣ। ନୀଳ ନୀଳ ଜାଣ, ନୀଳ ନୀଳ ଜାଣ, ନୀଳ ନୀଳ ବିଶ୍ୱକର୍ମାଙ୍କର ଅଂଶରୁ ଜାତ ହେଲେ। ହଁ, ହଁ। ନଳ ଏବଂ ନୀଳ। ହଁ, ହଁ। ଗଲା? ହଁ। ଏ ବାବୁ, ଏହିପରି ଭାବରେ ଯେତେବେଳେ ସମସ୍ତ ଦେବତାମାନେ ଅବତାର ନେଲେ, ହଁ, ହଁ। ମର୍ତ୍ତ୍ୟମଣ୍ଡଳରେ, ହଁ। ହଁ, ହଁ। ତାରପରେ ଭଗବାନ ବିଷ୍ଣୁ ବାବୁ, ହଁ। ମାନବ ରୂପରେ ଜନ୍ମ ନେଇଛନ୍। ହଁ। ତ ଆମେ ହନୁମନ୍ତ ବୀରଙ୍କର ବିଷୟକେ ପଲେଇ ଆସମା। ହଁ, ହଁ। ହଁ। ଏ ବାବୁ, ତ ହନୁମନ୍ତ ଯେନ୍ ଜାତ ହେବେ, ହଁ, ହଁ। କାକରେ ଜାତ ହେଲେ? କାକରେ? କାହାର ଅଂଶରୁ ଜାତ ହେଲେ? ହଁ, ହଁ। ଦେବ ଦେବ ମହାଦେବ କାଣା କରଛନ୍? କାଣା କରଛନ୍? ଆରେ ହର୍ଷ ମନେ ଏକ ଦିନେ ଶିବ ଯେ ପାର୍ବତୀ। ଶିବ ଯେ ପାର୍ବତୀ ଭୋଳା, ଶିବ ଯେ ପାର୍ବତୀ। ଜାନିଥିଲେ ଇ ପଏଣ୍ଟକେ ଆତ। ମୋର୍ ହେ ରାସ୍ତାକେ ନାଇଁ ଗଲ ତ ଭଲ୍, ତମର ଇ ପଏଣ୍ଟକେ ପଲେଇ ଆତ, ହନୁମନ୍ତ ଯେନ୍ ଜାତ ହେବାରଟା। ଦିନେ କାଣା ହେଇଛେ? ହଁ, ହଁ। ଏ ବାବୁ, କୀର୍ତ୍ତନିଆ ଏରିଆ ଠକି କରି ଆବାର୍ ଲାଗି ଚେଷ୍ଟା ନାଇଁ କର। ହଁ, ହଁ। ଆର୍ କାଁ କରବ? ବହି ମାନେ ପଢ଼ ରେ ବାବୁ, ବେଠେ। ହଁ, ହଁ। ବହୁତ ଜଗା ନାଚୁଛୁଁ। ହଁ। ସଂଗ୍ରାମୀ ଦିନ। ଠିକ୍ କହୁଛନ୍। ଏଥର ଖାଇଲେ ବି ଚଲବା ବଲ। ଠିକ୍ ରେ ବାବୁ। 12 ଉପରେ ହେଲାନ। ଏ ବାବୁ। ହଁ, ହଁ। ତ ଏଇ ଜାଗାର କଥା। ହଁ, ହଁ। ଠିକ୍ ଅଛି, ଦେମା, ଦେମା ଭାଇ। Sure, sure, sure. ତ ଏଇ ଜାଗାନ ହଁ, ହଁ। କାଣା ହେଇଛେ? ହଁ। ଶିବ ଏବଂ ପାର୍ବତୀ ହଁ, ହଁ। କାଁ କଲେ? କାଁ କଲେ? ଆରେ ମର୍କଟ ମର୍କଟୀ ରୂପେ ବିହାର କରିଲେ। ବିହାର କରିଲେ, ବିହାର କରିଲେ। ଶିବ ଏବଂ ପାର୍ବତୀ ହଁ, ହଁ। ମର୍କଟ ଏବଂ ମର୍କଟୀ ରୂପରେ ହଁ, ହଁ। ବିହାର କରୁଛନ୍। ହଁ, ହଁ। ଇ ସମୟରେ କାଣା ହେଲା? କାଣା ହେଲା? ଆରେ ମହାଦେବଙ୍କର ରେ ତ, ମହାଦେବଙ୍କର ରେ ତ ପତନ ହେଲା। ତ ପାୟକ ବାବୁ, ହଁ, ହଁ। ଟିକେ ଟିକେ ବୁଝେଇ ଦେବର କାମା, ହେଲା? ହଁ, ହଁ। ମର୍କଟ ମର୍କଟୀ ରୂପରେ ଯେତେବେଳେ ବିହାର କରୁଛନ୍, ହଁ, ହଁ। ଦେବ ଦେବ ମହାଦେବଙ୍କର ରେତ ଯେତେବେଳେ ଖସଲା, ହଁ, ହଁ। ଇ ସମୟରେ ହଁ। ମର୍କଟୀ ରୂପରେ ଯେନ୍ ଥିଲେ ପାର୍ବତୀ କହିଲେ, ହଁ, ହଁ। ହେ ଦେବ ଦେବ ମହାଦେବ, ହଁ, ହଁ। ଇ ଅଖଣ୍ଡ ବ୍ରହ୍ମକେ ଧାରଣ କରବାର ମୋର ଶକ୍ତି ନାଇନ, ହଁ, ହଁ। ମତେ ରକ୍ଷା କର ମହାପ୍ରଭୁ, ହଁ। ନାହେଲେ ମୁଇଁ ମରିଯିମି ବୋଲି। ହଁ। ଇ ସମୟରେ କାଣା କଲେ? କାଣା କଲେ? ଇ ସମୟରେ ଦେବ ଦେବ ମହାଦେବ କାଣା କଲେ? କାଣା କଲେ? ଏ ବୋଲେ, ଆରେ ଶୁଣ ହେ ଦେବ, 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 ଶୁଣ ହେ ଦେବ। ଶୁଣ ଆହେ ଦେବ। ହଁ। କାହାକେ ଡାକୁଛନ୍? କାହାକେ? ଆହେ ଦେବ ବାୟୁ ଦେବ, ଆହେ ଦେବ ବାୟୁ ଦେବ। ଦେବ ଦେବ ମହାଦେବ ଡାକଲେ, ଆହେ ବାୟୁଦେବ, ମୋର୍ ବିପଦ ଟାଇମକେ ଟିକେ ସହା ହ ବଏଲେ ବାବୁ। ବେଶ। ଆର୍ କାଣା କଲେ? ହଁ, ହଁ। ଆରେ କ୍ଷରିତ ରେତକୁ, କ୍ଷରିତ ରେତକୁ, କ୍ଷରିତ ରେତକୁ, ଇ କ୍ଷରିତ ରେତକେ, ଆର୍ ଶୀଘ୍ର ତୁମେ ଘେନି ଯାଅ, ଶୀଘ୍ର ତୁମେ ଘେନି ଯାଅ। ତାପରେ ବାୟୁ ଦେବତା କାଁ କରୁଛନ୍ ବାବୁ? କାଁ କରୁଛନ୍? ସେହୁ ରେତକୁ ନେଇକରି ଯାଇଛନ୍। ହଁ, ହଁ। ଇନୁ ଜାନିଛ ଭାଇ? ହଁ। ଅଞ୍ଜନା ଯେନ୍ ଅଭିଶାପ ପାଇଥିଲେ। ହଁ। ସେମାନେ କହିଥିଲେ ଯେ ମୋର୍ ପୁତ୍ରକେ ଯେନ୍ତା, ହଁ, ଅହଲ୍ୟା ଅଭିଶାପ ଦେଇଥିଲେ, ହଁ। ମୋର୍ ପୁତ୍ର ଯେନ୍ତା ତୋର୍ ଲାଗି ଜଙ୍ଗଲକେ ପଲେଇ ଗଲେ। ହଁ, ତୋର୍ ଗର୍ଭରୁ ଯେ ଜାତ ହେବା, ହଁ, ବାନର ରୂପ ହେବା ବଏଲେ। ହଁ। ଅଞ୍ଜନା ଭାବଲେ, ହଁ, ମୁଇଁ ଯଦି ବିହା ହେମି କାଏଁ ମୋର୍ ପୁତ୍ର ଜନ୍ମ ହେବେ, ହଁ। ମୁଇଁ ବିହା ନାଇଁ ହୁଏ ବଏଲେ ତପସ୍ୟା କରୁଥିଲି। ହଁ, ହଁ। ଯେତେବେଲେ ଓଁକାର ଜପ କରୁଛନ୍, ହଁ, ସେହି ସମୟରେ ବାୟୁ ଦେବତା ନେଇକରି ଦେବ ଦେବ ମହାଦେବଙ୍କ ରେତ ନେଇକି ତାଙ୍କର ପାଟିରେ ଥୁଇ ଦେଇଛନ୍ ବାବୁ। ହଁ। ତାଙ୍କର ଗର୍ଭରେ ରହିଲେ କିଏ? କିଏ? ଅଖଣ୍ଡ ବ୍ରହ୍ମ ଦେବ ଦେବ ମହାଦେବଙ୍କର ରେତ ରହେଲା। ହଁ, ହଁ। ଆରେ ଭାଇ, ପୁରାଣ ପଢ, ଡିସ୍କସ କର, ଭଲ ଲାଗବା। ହଁ, ହଁ। ତମେ ହଉଛ ମୋର୍ ଲେଖା ଗୁଟେ ଟାଇମ ପାସ୍ ଗାୟକ। ବେଶ। ଟାଇମ ପାସ୍ କଲା ଭଲା ଲାଗ୍ସି ଭାଇ ତମକୁ। ହଁ, ହଁ। ବୁଝିଲ, ତମର ଜୋର ବାହାରୁଛେ। ଜୋର ବାହାରୁଛେ କହେବାର, ପଢିଦେଲେ ତ ଜାନବ। ନାଇଁ। ଥିଲେ ତ ବୃହସ୍ପତି ଭାବ, ନଥିଲେ କାହୁଁ। ହଁ, ହଁ। ନା। ହଁ, ଉମେଶ ଭାଇ, ଇନ ଗୁଟେ ପଏଣ୍ଟକେ ଆସ। ଯେତେବେଲେ ବାଲି ଏବଂ ସୁଗ୍ରୀବ ଆସୁଥିଲେ ଗାଧି କରି ଏବଂ ଅଭିଶାପ ପାଇକରି ସେମାନେ ଜଙ୍ଗଲକେ ପଲାଲେ, ବେଶ। ସେତେବେଳେ ତାଙ୍କର ଛୋଟ ସମୟର ନାଁ କାଣା କାଣା ଥିଲା? ହଁ। ସୋମଶିଳ ଏବଂ ଜବଶିଳ। ହଁ। ହେଲେ କେତେ ବରଷ ହଉଥିଲା? ହଁ। ଏବଂ ତାଙ୍କର ନାଁ ପଛେ କାଣା ହେଇଥିଲା? ବେଶ। ଦେଖ, ସେ ତାର ବତାବାର ଉସ୍ତାଦ ନାଇଁ ବୋ। ପ୍ରଶ୍ନ ଛାଡ଼ଲେ କେନେ ପାଇବ? ଆମେ ଯେନ୍ଟା ପକେଇନୁ ଗୁପ୍ପା ହିଁ ମରିଯିବ, ସୋର ନାଇଁ ପା କୁଟୁମ ସାରା। ଇହାଦେ କେଡ଼େ ଦୂର ଔଷଧ ହଉଥିଲା ବାହାକ। ମୁଇଁ ପଚରିଥିଲି କାଣା ଯେ ଦକ୍ଷିଣ ହସ୍ତରେ ଯେଉଁ ଆଙ୍ଗୁଳି ମାନେ ରେଖା ମାନେ ଅଛେ, କେଉଁ ରେଖା କେଉଁ ଭାବରେ ପଡ଼ିଲେ କେଉଁ ଅକ୍ଷର ଉତ୍ପନ୍ନ ହେସି ବଏଲେ। ବୁଝେଇ ପାରଲ? ଦୁର୍ବାଦଲକେ ଗୁରୁ କରିଛି। ନାଇଁ ମନିଗଲୁ ଇଟା? ହେନୁ କାଣା ଖାଲି ପାଇବ ବଲ? କାଣା ପାଇବୁ ସେ ଦୁର୍ବାଦଲକେ ଗୁରୁ କରିଛି, କିଏ ଜାଣିଛି ଇଟା? ତ, ହଁ, ହଁ, ହଁ। ଅଲେଖ ବାବୁ, କହ, କହ। ବିଷୟ ରଖଲି ମୁଇଁ ହେଇ ଜାଗାନ। ହଁ, ହଁ। ବେଶ। ଯେନ୍ଟା କି ଉତ୍ତର ଦିଗରୁ ବହେ ପବନ। ପିତା ନ ଥାଇ ପୁତ୍ର ହେଲା ଜନମ। ଯେତେବେଲେ ପୁତ୍ର ଜନମ ହେଲା, ସେତେବେଲେ ମାତା ଗୃହେ ନଥିଲା। ଗୃହେ ନଥିଲା। ଅଞ୍ଜନା ତପସ୍ୟା କରୁଥିଲେ ଯାଇକରି। ହଁ, ହଁ, ହଁ। ଆରେ ବାବୁ, ହନୁମାନ ଜୟନ୍ତୀ ଉପଲକ୍ଷେ ନାଚି ଆଇଛ। ବେଶ। ଇନର ବରମସ ଲାଗିକରି ଗଲା ଭଳିଆ କୀର୍ତ୍ତନ ନାଇଁ କର। ହଁ, ହଁ, ଆଜ୍ଞା। ପରିଶ୍ରମ କର, କୀର୍ତ୍ତନ କର, ଭଲ ଲାଗବା। ତୁମେ ଦୁହି ଜଣ ଗାହକ ବାହକ ହନୁମାନଙ୍କର ଗୁଟେ ଅଧେ ଶ୍ଲୋକ କହେଲନ କା ପହେଲା କହ। ଗାହକ ବାହକ ଦୁହେ ବସିଛ, ହନୁମାନଙ୍କର ଗୁଟେ ଅଧେ ଶ୍ଲୋକ କହେଲନ। ମନୋଜବଂ ମାରୁତତୁଲ୍ୟ ବେଗಂ। ଜିତେନ୍ଦ୍ରିୟ ବୁଦ୍ଧିମତାଂ ବରିଷ୍ଠଂ। ହଁ, ହଁ। ବାତାତ୍ମଜ ବାନର ମୁଖ୍ୟ ୟୁଥଂ ଶ୍ରୀରାମ ଦୂତଂ ଶରଣଂ ପ୍ରପଦ୍ୟେ। ହଉଛେ ଶ୍ଲୋକ। କାଇଁ ହେବା? କହେବ ହନୁମାନଙ୍କର ଗୁଟେ ଅଧେ ଶ୍ଲୋକ ଜାଣିଛ, ଗାହକ ବାହକ ଯେ ଜାଣିଛ କହେବ ବୋ। ଚାଲିସା କହେବ। ହଁ, ହଁ। ଜୟ ହନୁମାନ ଜ୍ଞାନ ଗୁଣ ସାଗର, ଜୟ କପୀଶ ତିହୁ ଲୋକ ଉଜାଗର, ହଁ। ରାମଦୂତ ଅତୁଳିତ ବଳ ଧାମା, ହଁ। ଅଞ୍ଜନୀ ପୁତ୍ର ପବନ ସୁତ ନାମା, ହଁ। ମହାବୀର ବିକ୍ରମ ବଜରଙ୍ଗୀ। ହଁ। ଇଟା ମାନେ କହବ ତ ଗୁଡ଼ା ଦୁଇ ଦେଖମା ହେଲେ। ତୁମେ କାଁ ସବୁ କହୁଛ? ହେ ଉପରେ ଅଧା କହେବେ ହୋ। ତୁମେ ଏନ୍ତା କେନ୍ତା? ଗୁଟେ ଧାଡ଼ି ବି ନାଇଁ ପେ ଆଗେ ଦେଖିବି। ଦୁଇ ଚାରି ଧାଡ଼ି କହେବେ କାଁ ଦେଖିବି। ପ୍ରାଣ ଇଟା ହଉଛେ କୀର୍ତ୍ତନିଆର କ୍ୱାଲିଟି ବାବୁ। ହଁ, ହଁ। ନାମ ପ୍ରକାଶ ନାଇଁ କରବ। ବେଶ। ନିଜ ପ୍ରଶଂସାରୁ ମହତ ଭର୍ତ୍ସନା ଶତ ଗୁଣେ ଶ୍ରେୟସ୍କର। क्या बात! କୁକ୍କୁଟ ପୁଚ୍ଛରେ କି କାର୍ଯ୍ୟ ଅଛି ରେ, ମୟୂର ପୁଚ୍ଛେ ସିନା ଆଦର ବଏଲା। ମୁଇଁ ଗୁଟେ ଗାହକ ବେଲେ ହେବା, ବେଶ। ଗାହକ ବେଲେ ଜାନୁନ୍ ଆଜ୍ଞା ମାନେ। ହନୁମାନ। ମୁଇଁ ଅମକା ବେଲେ ହେବା, ହଁ, ଗୁରୁ। ଜାନୁନ୍। ହନୁମାନ ଚାଲିସା କିଏ ଲେଖିଥିଲା କହବ ତ ଟିକେ? ହନୁମାନ ଚାଲିସା କିଏ ଲେଖିଥିଲା? ଇତାର ନ ଉତ୍ତର ପୁରିଛେ ରେ ବାବୁ। ଇତାର ନ। ଇନ କାହିଁ ନ ବଲେ। ହେଲା। ହଁ, ହଁ। ଏ ବାବୁ, ଆମର ଭାଇ ଗୁଟେ ଗୀତ ଗାବାଲେ କହିଥିଲେ। ହଁ, ହଁ। ଗୀତ ଗୁଟେ ଦେଇଦେମା, ତାପରେ ବତରକେ ପଲେଇ ଆସମା। ହଁ, ହଁ। ଏ ବାବୁ, ଆମେ ହଉଛୁ କୀର୍ତ୍ତନିଆ ଲୋକ। ହଁ। କୀର୍ତ୍ତନିଆ ତରିକାର ଗୀତ ଗୁଟେ ଗୁଟେ ଦଉ। ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଏ ବାବୁ, ଗୌରାଙ୍ଗ ମହାପ୍ରଭୁ ନାଁ ଲାଗିଥିବା ଗୀତ କିମ୍ବା ହନୁମାନ କି ରାମାୟଣ ବାବଦରେ ଗୀତ ମାନେ ଗୁଟେ ଗୀତ ବି ନାଇଁ ଆସବାର ତମର ଦେଖ। ହଁ। ଗୌରାଙ୍ଗ ବାବଦରେ ନାଇଁ, ହଁ। ନା ରାମାୟଣ ବାବଦରେ ନାଇଁ। ହଁ, ହଁ। ଦୁଇଟା ଗୌରାଙ୍ଗ ମହାପ୍ରଭୁଟା ଗୁଟେ ଦେମି, ଆର୍ ଫେର୍ ରାମାୟଣର ଗୀତ ଗୁଟେ ଦେମି। ହଁ, ହଁ। କିଛି ନାଇଁ ଚଲବା। ନାଇଁ କାଲେ ମୋର ଆପତ୍ତି ନାଇଁ ଭାଇ, ମୋର କାମ ମୁଇଁ କରମି। ଏ ବାବୁ, ହଁ, ହଁ। କେନ୍ତା ଆସବା? କେନ୍ତା ଆସବା? ଏ ନବଦ୍ୱୀପ ଛାଡ଼ି ତୁଇ ପଲେଇ ଗଲୁ। ବେଶେ ତୁଇ ସନ୍ନ୍ୟାସୀ ହେଲୁ, କାହାନୁ ଦେଖି ମୁଇଁ ଜି ରହେମି। ଏ ତୋର ଲାଗି ହାୟ ରେ, ଏ ତୋର ଲାଗି ତ ହେଲା ବରବାଦ ବିଷ୍ଣୁପ୍ରିୟାର ଜିନ୍ଦଗି। ତୋର ଲାଗି ତ ହେଲା ବରବାଦ ବିଷ୍ଣୁପ୍ରିୟା ଜିନ୍ଦଗି। କାଁ ବୋଲଛେ? ଏ ବୋଲେ, ଆରେ ନବଦ୍ୱୀପ ଛାଡ଼ି ତୁଇ ପଲେଇ ଗଲୁ। 24 ବରଷ ତୁଇ ସନ୍ନ୍ୟାସୀ ହେଲୁ। ଦେଖି ମୁଇଁ ଜି ରହେମି। ଏ ତୋର ଲାଗି ହାୟ ରେ। ମୋବାଇଲ ଟାମଡ଼ି ଟାମଡ଼ି ଫରାସ ହେଇଗଲାନ ଲୋକଟା। ହଁ। ଓଡ଼ିଆ 12 ମାସର ନାଁ ପଚରି ଯିବୁ ପୁରା ସୁରନୁ। ହେଲା। ଏ ତୋର ଲାଗି ତ ହେଲା ବରବାଦ ବିଷ୍ଣୁପ୍ରିୟା ଜିନ୍ଦଗି। ଅନ୍ତରା ପଦ କାଁ ବୋଲବା? ଏ ବାବୁ, ତୋର କଥା ଭାବୁଛେଁ ମୁଇଁ ବସି ରାତି ଦିନ। ଫିରି ଆଇବୁ ବୋଲି କରି ଦେଖୁଛେଁ ସପନ। କାହାର ଭୁଲେ ତୁଇ ସତେ ପଡ଼ି ତ ଗଲୁ। ଯେତେ ମନା କଲେ ତୁଇ ନାଇଁ ମାନଲେ। କାହାର ଭୁଲେ ତୁଇ ସତେ ପଡ଼ି ଗଲା। ଏ ତୋର ଲାଗି ହାୟ ରେ, ହେ ତୋର ଲାଗି ତ ହେଲା ବରବାଦ ବିଷ୍ଣୁପ୍ରିୟା ଜିନ୍ଦଗି। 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 ଏ ବାବୁ, ଏଇଟା ଗୁଟେ ଗୀତ ଦେଲା। ହଁ, ହଁ। ତାପରେ ଫେର୍ ଗୁଟେ। ହଁ। ରାମାୟଣର ଗୀତଟେ ଦଉଛେ ଦେଖ ଭାଇ। ହଁ, ହଁ। ରାମାୟଣର ଶବ୍ଦର ଗୀତ ତମେ ଦେଇ ନାଇଁ ପାରୁଛ ଭାଇ। ହଁ, ହଁ। ଯେତେବେଳେ ଶ୍ରୀରାମକୁ ନେଇଗଲା ମହେ। ସମୟ କମ୍। ହଁ, ହଁ। କାନ୍ଦି କାନ୍ଦି ହନୁମାନ ଭୂମିରେ ଗଡ଼େ। ଯେତେବେଳେ ଶ୍ରୀରାମକୁ ନେଇଗଲା ମୋହେ, କାନ୍ଦି କାନ୍ଦି ହନୁମାନ ଭୂମିରେ ଗଡ଼େ। ଯେତେବେଳେ ଶ୍ରୀରାମକୁ ନେଇଗଲା ମୋହେ, କାନ୍ଦି କାନ୍ଦି ହନୁମାନ ଭୂମିରେ ଗଡ଼େ। ମୋର ଦେହରୁ ଅଲଗା କରେ ପ୍ରାଣ ପକ୍ଷୀ କିଏ ନେଲା ହରେ। ମୋର ସୀତା କହୁଛନ୍, ରାମଙ୍କର କଟା ମୁଣ୍ଡ ଦେଖିକି ନିଜକେ ଧିକ୍କାର କଲେ। ହଁ। ମୁହିଁ ହେଲି କଲଙ୍କିନୀ ନାରୀ, ମୋର ପ୍ରାଣ ବୋହରେ ହାରେ। ମୁହିଁ ହେଲା କଲଙ୍କିନୀ ନାରୀ, ମୋର ପ୍ରାଣ ପତିଟି ହାରେ। କୁହ ଏ ବିଭୀଷଣ, କାହିଁ ଗଲେ ପ୍ରଭୁ, କାହିଁ ଗଲେ ପ୍ରଭୁ?